ହ୍ୟାଲୋ, ହାଏ, ନମସ୍କାର। ଚଲିତ ଆର୍ଥିକ ବର୍ଷ 2025-26ରେ ସୁଭଦ୍ରା ଯୋଜନାରେ ଅନ୍ତର୍ଭୁକ୍ତ ଥିବା ମା'ମାନକର୍ ଲାଗି ଆଉ କିଛି ନୂଆ ନୂଆ ଯୋଜନା ଜୁଡ଼ବାର୍ ଲାଗି ଯାଉଛନ୍ ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ମୋହନ ଚରଣ ମାଝୀ। ତ ଚାଲୁନ୍, ସେ ଯୋଜନା ବିଷୟରେ ଆମେ ଜାନିନେମା। ମହିଳାଙ୍କ ଅଧିକାର ଦୃଷ୍ଟିରେ ରଖି ଆମ ସରକାର କିଶୋରୀ ସୁଭଦ୍ରା, ସୁଭଦ୍ରା ସଞ୍ଚୟ, ସୁଭଦ୍ରା ସଖୀ, ସୁଭଦ୍ରା ଯାତ୍ରୀ, ସୁଭଦ୍ରା ସଂଘ, କୁହା ସୁଭଦ୍ରା କଲ୍ ସେଣ୍ଟର, ସୁଭଦ୍ରା ସହଯୋଗୀ, ସୁଭଦ୍ରା ପାଣ୍ଠି, ସୁଭଦ୍ରା ଓ ସୁଯୋଗ୍ୟ ସୁଭଦ୍ରା ଗ୍ରହଣ କରିବାକୁ ଯାଉଛି। ଆପଣମାନେ ଯେତେ ସବୁ ଇ ଯୋଜନାମାନକର୍ ନାଁ ଶୁନଲେ, ଆଗାମୀ ଦିନରେ ସୁଭଦ୍ରା ଯୋଜନା ସାଙ୍ଗେ ଇ ସବୁ ଯୋଜନାମାନେ ଜୁଡ଼ି ହେବାର୍ ଲାଗି ଯାଉଛି। ଯେନ୍ତାକି କିଶୋରୀ ସୁଭଦ୍ରା, ସୁଭଦ୍ରା ସଖୀ, କୁହ ସୁଭଦ୍ରା, ସୁଭଦ୍ରା କଲ୍ ସେଣ୍ଟର, ସୁଭଦ୍ରା ସଂଘ ଇତ୍ୟାଦି ସବୁ ଯୋଜନାମାନେ ସୁଭଦ୍ରା ସାଙ୍ଗେ ଜୁଡ଼ି ହେବାର୍ ଲାଗି ଯାଉଛି। ତ ଚାଲୁନ୍, ଇ ସବୁ ଯୋଜନାମାନକର୍ ବିଷୟରେ ସଂକ୍ଷେପରେ ଟିକେ ଟିକେ ଆମେ ଜାନିନେମା। ଯେନ୍ତା ସୁଭଦ୍ରା ସଖୀ, ସୁଭଦ୍ରା ସଖୀ ବଏଲେ ଆଜ୍ଞାମାନେ, ଯେନ୍ତା ଆମର୍ SHG ମା'ମାନକର୍ ଲାଗି ଯେନ୍ତା ଆମର୍ CRP ଦିଦି, କୃଷି ମିତ୍ର ଦିଦି, ତମର୍ ବ୍ୟାଙ୍କ ମିତ୍ର ଦିଦି ଯେନ୍ତା ଅଛନ୍, ହେନ୍ତା ଆମର୍ ସୁଭଦ୍ରା ସଖୀ ବୋଲିକିରି ଗୁଟେ ମେମ୍ବର ଗୁଟେ ବଛା ଯିବା ପ୍ରତ୍ୟେକ ଗାଁମାନକୁ, ଆଉ ମା'ମାନକୁ ସ୍ୱାବଲମ୍ବୀ କରବାର୍ ଲାଗି ସେମାନେ କିଛି କିଛି ଶିଖାବେ। ତାରପରେ ଆଜ୍ଞାମାନେ, ସୁଭଦ୍ରା ସହଯୋଗୀ ଋଣ। ଆଜ୍ଞାମାନେ, ସୁଭଦ୍ରା ଯୋଜନା ଥି ଯେତେ ବି ମା'ମାନେ ଅନ୍ତର୍ଭୁକ୍ତ ଅଛନ୍, ସେମାନେ ପର୍ସନାଲ ଲୋନ୍ ପାଇପାରବେ, ଆଉ ସେଥିର୍ ଗ୍ୟାରେଣ୍ଟି ହେବା ସୁଭଦ୍ରା। ବିନା ଗ୍ୟାରେଣ୍ଟିରେ ତାମାନେ ଲୋନ୍ ପାଇପାରବେ, ଆଉ ସେ ଲୋନ୍ ପଇସାକେ ବିନିଯୋଗ କରିକରି ନିଜର ପରିବାରର ଭରଣ ପୋଷଣ କରବାର୍ ଲାଗି ସେମାନେ ସାହାଯ୍ୟ କରିପାରବେ। ତାପରେ ଆଜ୍ଞାମାନେ, କିଶୋରୀ ସୁଭଦ୍ରା। କିଶୋରୀ ସୁଭଦ୍ରା ବଏଲେ ଆଜ୍ଞାମାନେ, ଯେତେବେଲେ ଆମର୍ ଛୁଆମାନେ, ଆମର୍ ଝିଅମାନକୁ 21 ବର୍ଷ ହେଇଯାଉଛେ, ସେମାନେ କେନ୍ତା କରି ସୁଭଦ୍ରା ଯୋଜନାରେ ଜୁଡ଼ି ପାରବେ, ସେ ବିଷୟରେ ଆମକୁ କହିଛନ୍, ସେମାନଙ୍କୁ ଜୁଡ଼ାବାର୍ ଲାଗି ଚେଷ୍ଟା କରବେ। ଆଉ କିଶୋରୀ ସୁଭଦ୍ରା ବଏଲେ ସେଟେ। ତ ଆଜ୍ଞାମାନେ, ଏନ୍ତା ତ ଆମେ ଆଲୋଚନା କର୍ମା ବେଲେ ବହୁତ୍ ଅଛେ। ତ ଆଜ୍ଞାମାନେ, ଇ ଯେନ୍ ଯୋଜନାମାନକର୍ ନାଁ କହେଲେ ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ସେଟାକେ ପ୍ରକୃତରେ କାର୍ଯ୍ୟକାରୀ କରୁଛନ୍ କି ନାଇଁ କରବାର୍, ସେଟା ଆମର୍ ଦେଖବାର୍ ବାକି ରହେଲା। ଇମାନେ ତ ବଜେଟ୍ରେ ଉପସ୍ଥାପନ କରିଦେଇଛନ୍। ଯଦି ସେମାନେ ଉପସ୍ଥାପନ କରିଦେଇଛନ୍, ତ ଆମର୍ ଲାଗି କାର୍ଯ୍ୟକାରୀ କରିଦେଲେ ବେଲେ ଆମର୍ ଲାଗି ବହୁତ ବଡ଼ ଖୁସି ଖବରଟିଏ। କାରଣ ଯଦି ଉପସ୍ଥାପନ କରିନେନ ବେଲେ, ଆଉ ଯଦି ଆମର୍ ଲାଗି ସେଟା କାର୍ଯ୍ୟକାରୀ କରିଦେଲେ ବେଲେ, ଆମେ ଆଗକେ ସେ ତାକେ ଉପଭୋଗ କରିପାରମା, ଆଉ ବିନିଯୋଗ କରିକରି ଆମେ କିଛି ସ୍ୱାବଲମ୍ବୀ ହେଇପାରମା, ଆଉ ଆଗକେ ବଢ଼ିପାରମା। ତ ଆଜ୍ଞାମାନେ, ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ତ ବଜେଟ୍ରେ ଉପସ୍ଥାପନ କରିଦେଲେ, କିନ୍ତୁ କେତେ ଦିନ ଯେ ଆମର୍ ଇ ଯୋଜନାମାନଙ୍କୁ ସବୁ ଉପସ୍ଥାପନ କରୁଛନ୍, ଲାଗୁ କରୁଛନ୍, ସେଟା ଦେଖବାର୍ ବାକି ରହିଗଲା। ଆଉ କେଭେ ଆମକୁ ଲାଗୁ କରବେ ଯେ ସେଟା ଆମେ ଦେଖମା। ଆଉ ଆଜ୍ଞାମାନେ, ଇ ଯୋଜନାମାନେ କେଭେ ଲାଗୁ ହେବା ସେଟା ଜାନବାର୍ ଲାଗି ହେଲେ ଆଜ୍ଞାମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଥଉନ୍, କାରଣ ଯେଭେ ଲାଗୁ ହଉନ୍ ସାର୍ ମୁଇଁ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ଜଣେଇଦେମି। ତ ଆଜ୍ଞାମାନେ, ଭିଡ଼ିଓ କେନ୍ତା ଲାଗଲା? ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓକେ ଗୁଟେ ଗୁଟେ ଲାଇକ୍ କରିଦେବେ ଆଜ୍ଞାମାନେ। ଆପଣମାନଙ୍କର ଗୁଟେ ଗୁଟେ ଲାଇକ୍ ଆମକୁ ଖୁସି କରସି, ଆମକୁ କିଛି ମୋଟିଭେଟ୍ କରସି ଭିଡ଼ିଓ ବନାବାର୍ ଲାଗି। ତ ଆଜ୍ଞାମାନେ, ଆପଣମାନେ ଲାଇକ୍ କଲେ କିଛି ପଇସା ଦେବାର୍ ଲାଗି ନାଇଁ ପଡ଼େ। ତ ଆଜ୍ଞାମାନେ, ମୁଇଁ ଆଶା କରୁଛେଁ ଭିଡ଼ିଓକେ ସମସ୍ତେ ଲାଇକ୍ କରିଦେଇଥିବେ ଆଉ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେଇଥିବେ। ତ ଆଜ୍ଞାମାନେ, ରହୁଛେଁ, ଧନ୍ୟବାଦ।